ཁྱབ་བདག་པདྨ་གླིང་པ་ག་སྤྱིར་བཏང་གཏེར་ཆོས་གནམ་བསམ་གྱིས་མི་ཁྱབ་པ་མང་པོ་བཞུགས་པ་ཅིན་ནི་འུ་ཉུ་ནང་གི་ཨོམ་ཧའིན་པེ་ཀོ་གྲགས་ཆེ་ནི་ལགས། ཨོམ་ཤར་ཕྱོགས་བོད་ལྗོངས་ཧའིན་ཆེ་ཏེ་མོ་མང་པོ་ཐུར་གྱི་ཨོམ་སེ་ཧན་ཐུར་བླ་མ་ནོར་བུ་རྒྱ་མཚོ་གི་ལགས། འུ་ཉུ་ཨི་ཉིང་ཏ་གུན་ཕིན་ཐན་ནི་ཐི་ནོང་ཨོམ་དངོས་གཞི་བླ་མ་ནོར་བུ་རྒྱ་མཚོ་ཨ་ནི་གཙོ་ཨོམ་བླ་མའི་རྣལ་འབྱོར་ཨ་ནི་བུ་བླ་མའི་གི་སྒྲུབ་ཐབས་ཨ་ནི་བུ་གུ་རུ་ཡོ་ག་ཨ་ནི་བུ་འུ་ཉུ་རང་གི་ལགས། པདྨ་གླིང་པ་བསམ་གྱིས་མི་ཁྱབ་པ་གནམ་མེད་ས་མེད་ཀྱི་ཐུན་མོང་མ་ཡིན་པ་དུ་བྱ། ནི་ཨོ་མ་ཨོམ་ཤར་དང་ཞོར་དུ་ཧང་དང་ལའི་པ་མང་པོ་ཐུར་གྱི་ཐ་ཨུན་ཐན་ཨ་དེ་ཀེ་ཧང་དང་ཆས་ཏེ་བྱང་ཐན་སེ་བ་པ་དས་དས་ཡེག་ཡེག་ནི་ལགས། ནི་ཨོ་ཐ་སྤྱིར་བཏང་ཆོས་ཨ་ལས་ཡེག་ཁན་དུ་ཅ་མེ་ཆོས་སྒྲུབ་ཨ་ནི་ཆོས་ཨ་ལས་ཡེག་ཁན་ཁེ་པོ་ཨ་ཏེན་ལམ་ལུགས་དང་ཨ་ཏེན་ག་སྲོལ་རྒྱུན་ཨ་དུ་ཅ་མེ་སོང་ངོ་ག་ཆས་ཐུར་ཨ་ཏེན་ཧང་པོ་གི་རྒྱལ་ཁབ་དང་མི་རིགས་དང་ནི་ཨོ་ཧིན་དེ་བོ་གི་སྲོལ་རྒྱུན་ཨ་དུ་ཅ་མེ་ཨུ་ཉུ་མང་གི་ན་གཏན་ནས་མང་གི། ཨུ་ཉུ་ཁེ་པེ་སེ་ལེ་ཁེ་ལེ། དེ་ནི་བུ་ཨུ་ཉུ་དང་འདྲེས་ནི་དེ་བ་ཅ་མ་འདྲེས་རང་འདྲེས་ཁེ་ལ་ཐབས་རང་མ་ཅ་ཧང་ཡ་ནི་ལ་ནི་ཆོས་ཚིག་ཐུར་མ་གཏོགས་མ་ཡེག་ནི་བུ་ཆས་ཐུར་ཨ་ལེ་ཁེ་ལེ་མེ། ཆས་ཐུར་ཨ་ལ་གང་ག་ཆས་སྐད་རིགས་སྐད་ཡིག་ཐ་སྙད་ཡེག་ཁན་ཁེ་པོ་རོ་སྲོལ་རྒྱུན་ག་ཆས་ཁེ་ལ་མེ། ཨ་ཏེན་སོང་ངོ་ག་སྲོལ་རྒྱུན་ནི་བོད་པ་དེ་གི་ནི་ལ་བོད་པ་ག་ཆས་སྐད་ཡིག། འབྲུག་པ་དེ་གི་ནི་ལ་འབྲུག་པ་ག་ཐུན་མོང་སོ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 ། ཨོ་མ་གཙོ་ཆེ་བ་ཨོ་མ་ཤར་ཕྱོགས་པོ་ལོ་ག་ཐ་སྙད་ཁེ་པོ་ཨོ་ཐུ་གཙོ་བོ་ཕིན། ནི་ཨུ་ཉུ་བབ་ཐ་སྙད་ཀྱི་དབང་གིས་རང་རང་སོ་སོ་གི་བསམ་བློ་ཕི་ཐང་པོ་མ་འདྲ་བ་མ་འདྲ་བ་ད་སུ་ཨུ་ཧེ་ཧང་ཉི་བུ་མ་ཉི་བུ་ཨོམ་ཧང་ཉི་བུ་ཐ་ཡེག་པེ་ཁེ་བ་ཤོ་ཆོས་སྒྲུབ་ཡེག་ཁན་ཁེ་པོ་སྲོལ་རྒྱུན་ཨ་ཏེན་འགྲོ་བ་མི་ག་འཇིག་རྟེན་པ་ག་སྲོལ་རྒྱུན་བརྩི་སྲུང་ཨ་ཁེ་པོ་མང་གི་གིན་ཐན་དེ་ཉི་བུ་འབྲེལ་བ་ཆི་ལུ་ཅ་ཨ་ཉི། ནི་སྤྱིར་བཏང་ཆོས་སྒྲུབ་ཡེག་ཁན་ཁེ་པོ་གོ་བ་ལེན་ཐངས་ཁེ་པོ་ཨོམ་རྒྱ་ཆེ་དུག་ལ་གི་ཉི་བུ་ནི་ཝག་ཙ་ཟེ་མོ་མེ་ཡེག་ཁན་ཁེ་པོ་གི་ཨ་ཏེན་མེ་མེ་གི་སོ་ཕེ་སོ་ཕེ་མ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 ེ་ག་དང་གི་ཙུང་ཐང་ནི་ལ་སོབ་ཇོང་ནི་མེ་ཨ་ཏེན་ག་དང་ནི་ཝག་ཙ་ཟེ་མོ་ཟེ་མོ་མེ་གི་སོ་ཕེ་དང་ཧིན་དེ་བུ་ག་སྐོར་གི་ཧང་རང་ཧ་མ་གོ་ཁན་བབ་ཀ་ནི་ཨ་མ་དང་ཨ་པ་བབ་ཀི་མེ་གི་སོ་ཕེ་ན་ག་དང་མ་ཐོབ་ཅ་ན་ཨ་ནི་ཧང་དང་སློབ་གསོ་ཕི་ནི་ཧང་དང་བཀའ་སློབ་ལམ་སྟོན་ཨ་ནི་ནི་ཝག་ཙ་གི་བུ་མེ་ག་ག་དང་ཧང་དང་མ་ཙུང་མ་ཨ་ནི་ཧང་ཡ་ནི་ལ་མེ་གི་སོ་ཕེ་མེ། ནི་ཨུ་ཉུ་ག་ཧང་ཡ་ནི་ལ་མེ་ཡི་རང་བཞིན་ཚ་བ་ཡེག་ཅ་མེ། མེ་ཡི་རང་བཞིན་ཚ་བ་ཨ་ནི་མེ་གི་ཆུ་སོབ་ཅ་མེ། སོ་ཕེ་ཁེ་ནི་ལ་མེ་ཙུང་མེ་ཁེ་ལེ་རི་ཏེ་ནི་ས་ཏེ་ཙུང་ནི་ལ་མ་སོབ་ཕེ་མེ་ཨའི་བབ། ཧང་ཡ་ནི་ལ་མེ་གི་ཆུ་སོབ་ཅ་མེ་ཨའི་བབ། འོ་ཐ་ག་ཇི་ཀུ་ཁེ་བ་ཆ་ཧང་ཡ་ནི་ལ་ཧབ་ཏུར་གི་ཉི་བུ་དངོས་པོ་གི་གནས་ཚུལ་ཧང་ཆོ་ཧན་ཁེ་པོ་ཨ་ཏེན་གི་འུ་ཉུ་དང་བསྟུན་ནི་ལས་ཨ་ཧན་ལས་ཨ་ལེ་ག་ཁེ་པོ་ནི་ཆོས་སྒྲུབ་ཆོས་སྒྲུབ་ཡེག་ཁན་ཁེ་པོ་ཤོ་བདེན་པ་རང་ཨ་ནི་ལ་དངོས་པོ་གི་གནས་ཚུལ་དང་བསྟུན་ནི་ཧབ་ཏུར་གི་ཉི་བུ་བསྟུན་མི་རོལ་པའི་ག་ཐབས་ཤེས་ཧན་ཐུར་ག་ཆོས་སྒྲུབ་ཨན་ཨོ་ཧིན་དེ་བུ་ཐུར་ཨོ་མ་ལོ་ཟེ་མོ་བ་ཀེ་ཨོ་ཧིན་དེ་བུ་ཨོམ་ཐ་ཆོན་ཆི་ལུ་ལོ་ཧང་དང་ཆི་ལུ་བ་བུ་ཐ་སེ་ལེ་གི་ཉི་བུ་ཟེ་མོ་བ་ཀེ་ཨོ་ཧིན་ཨ་ནི་མི་ལི་སེ་ལེ་ཁེ་ལེ། ཧབ་ཏུར་གི་ཉི་བུ་དངོས་པོ་གི་གནས་ཚུལ། ད་དངོས་པོ་གི་གནས་ཚུལ་ཨ་ཏེན་ཐ་མལ་པ་མེ་གི་སོ་ཕེ་ན་ནི་རི་གི་རློན་པ་སེམས་ཁ་ཤ་ཡིད་པེ་ན་ནི་ཨོ་ཧིན་དེ་བུ་ཅ་མེ་འུ་ཉུ་ད་ཨོམ་ནའི་པ་གི་སེ་ལེ་མེ། གི་ཉི་བོ་ད་སོ་ཨོམ་ཅ་དངོས་པོ་གི་གནས་ཚུལ་ད་སོ་ སྒྱིད་ལུག་ལ་དངོས་པོའི་གནས་ཚུལ་རྒྱུན་ཐན་བདེན་ཐན་ཨིན་པོ་རང་ཨ་བརྟན་བབ་ཀྱི་ཧང་དང་མ་བསྲེ་བ་ནི་སེམས་ཐང་དེ་ཉིད་པོ་ཡིད་ཀ་ཨ་ལས་མར་པ་ཨོ་ཧིན་དེ་བུ་ཅ་པེ་ཨ་ནི་ལ་ནི་ཨ་བརྟན་པ་སོང་བ་ཐམས་ཅད་རྟག་པ་བརྟན་པ་ཧང་ར་མ་འཇའ་མེ། རྟག་པ་བརྟན་པ་རྩ་ནི་མ་འཇའ། ཐི་ནོང་བེད་པེ་ཤོ་ནང་ཕི་ཧན་པ་བི་ནང་ག་ཤོ་ནང་མ་ཕི་བ་རེ་ནི། ཐི་ནོང་ཤོ་ནང་ཧང་དང་ཤོ་ནང་མ་ཕི་བ་ཆོ་ནི་ལ་ནམ་ནིང་ཤོ་ནང་ཕི་བ་རེ་ནི་ཨོ་ཧིན་དེ་བུ། ནི་ཕྱུག་པོ་ཧང་དང་སྡུག་པོ་རེ་ནི་སྡུག་པོ་ཕྱུག་པོ་རེ་བ་དང་ནི་སྐད་གྲགས་ཆེ་ལུ་བ་ད་རིས་སྐད་གྲགས་ཆེ་པོ་རེ་ནི་ལ་ནི་ཧང་དང་སང་ལོ་ཏེ་ཞབས་འདྲེན་གནམ་མེད་ས་མེད་ཆེ་ལུ་རེ་བ་དང་ཨོ་ཧིན་དེ་བུ་ཨ་བརྟན་པ་མཐོང་མཐོང་མ་གི་ལ་མེ། འུ་ཉུ་བ་དངོས་པོའི་གནས་ཚུལ་གི་ལ་བདེན་པ་རང་ཨ་ནི། གི་ཉི་བུ་འུ་ཉུ་དངོས་པོའི་གནས་ཚུལ་ཁེ་པ་ཨ་བརྟན་བབ་ཀྱི་སེམས་ཐང་དེ་ཉི་བུ་ཡིད་ཀ་ཨ་ལས་ག་ནི་ངད་ངད་དེ་ནི། ཨོ་ཧིན་དེ་བུ་རིན་ཅ། ནི་འུ་ཉུ་ཨ་དེ་གི་སངས་རྒྱས་ཀྱི་བུ་འདུས་བྱས་ཐམས་ཅད་མི་རྟག་པ་གི་ལ་ཨ་ནི་སྒོམ་པའི་ཁེ་ལས་ཨ་ནི་གསུང་མ་གང་ག་ཆོས་སྒྲུབ་ཨ་ནི་གསུང་ཅ་མེ། འདུས་བྱས་ཆོས་སྒྲུབ་ཧན་ཁེ་པ་འདུས་བྱས་ཐམས་ཅད་མི་རྟག་པ་གི་ལ་ཨ་ནི་ནི་མི་ལས་སེ་ནི་ལ་རོ་ཆོས་སྒྲུབ་པའི་ག་འདྲེ་ག་དེ་ལས་གི་ལ་འུ་ཉུ། ནི་འུ་ཉུ་ཁེ་པོ་མི་རྟག་པ་སྒོམ་ཁན་ཁེ་པོ་ཤོ་ཨ་བརྟན་ག་སོང་ངོ་ག་སྲོལ་རྒྱུན་ཊེ་ཌི་ཤཱན་ཀལ་ཅར་མང་གི་ན་འུ་ཉུ། རོ་དངོས་པོའི་གནས་ཚུལ་གི་ལ་མེ། རོ་ཆོས་ཐམས་ཅད་མི་རྟག་པ་ཁེ་པོ་ཨའི་བ་གི་ཅོ་ཐ་བ་མང་གི་རོ་རོ་དངོས་པོའི་གནས་ཚུལ་གི་ལ། འུ་ཉུ་ཁེ་པོ་ཇི་ཡེག་པེ་ཁེ་པོ་ཤོ་པེ་ཨ་ནི་ཡེག་ཅ་པེ། ཨོམ་ཐི་ནོང་ནའི་བ་གི་སེ་ལེ་ཁེ་བ་ཁེ་པོ་ཤོ་ཧང་ཡ་ནི་ལ། ཐི་ནོང་ཤོ་ཨོམ་ནའི་བ་གུ་རུ་རིན་པོ་ཆེ་ནི་གཙོ་བོ་ཨོམ་གུ་རུ་རིན་པོ་ཆེ་གི་དབང་བླ་མ་ག་དབང་བླ་མ་ནོར་བུ་རྒྱ་མཚོ་ག་དབང་ཞུན་ཅ་མེ། འུ་ཉུ་ག་ཧང་སེ་ལེ་ཁེ་བ་ཅ་ཡ་ནི་ལ། བདེན་པ་ར་ཨ་ནི་ལ་ཨ་བརྟན་ག་སེམས། ཨ་བརྟན་ག་མ་སེམས། ཨོམ་ཆང་སེམས་ཁེ་པོ་བུ་ཨོ་སོ་སོ་ཐུར་གི་མ་འདྲ་བ་ཐུར་མང་གི་བ་ཨ་བརྟན་ཨོ་ཧིན། ཨོ་ཧིན་ཨ་ནི་ཁུ་ཏེ་གཟུགས་པོ་གང་ག་སེ་ཧན། ད་ཇི་ཆས་ཨ་ལ་གང་ག་ཉན་པེ་སེ་ཧན། བསམ་བློ་ནང་ག་བསམ་བློ་མ་འདྲ་བ་མ་འདྲ་བ་མང་པོ་ཤོར་ལུ་མ་ན་མོ། ད་སེམས་ཐུར་ཅ་ཉོ་སེམས་སེམས་མ་ཉི་ལ་ནའི་བ་ནི་རླུང་དང་ཤིང་དང་ས་དང་ད་པུ་སིང་གི་ལ་ནི་དབང་པོ་དབང་ཞུ་མ་ཞུ་མན་ཆ། ད་ཅོག་ཙེ་དང་ཀ་བ་དང་ནི་ད་གུར་དང་ཨོ་ནི་བ་གི་དབང་ཞུ་བུ་མ་ཞུ་ལ་ནི་སྣང་ཐང་དེ་ཉི་བུ་རོ་དབང་ཐོབ་དང་ཨོ་ཧིན་དེ་བུ་གི་ཆས་མན་ཆ་ནའི་བ་ག་ཤུ་སེམས་ཅ་མེ། ནི་འུ་ཉུ་སེམས་ཨོ་མ་མི་ལི་སེ་ཧན་ག་སེམས་ཁེ་པོ་འུ་ཉུ་ཁེ་པོ་བདེན་པ་རང་ཨ་ནི་ལུ་འུ་ཉུ་ཁེ་པོ་གུ་རུ་རིན་པོ་ཆེ་ཨ་ནི་བུ་འུ་ཉུ་གི་བ་ལ། འོ་ད་ཁེ་པོ་ཅི་ཨོམ་དེ་ནི་ཡེག་པ་ཡེག་པ་མེ། མེ་ཨ་ཧན་ཁེ་པོ་གི་སོ་ཧེ་ཨ་ནི། རི་ཨ་ཧན་ཁེ་པོ་གི་ཡིད་པེ་ཨ་ནི། འུ་ཉུ་པུས་ཀན་བདེན་པ་རང་ཨ་ནི་ལ། ནི་ཨོ་མ་ཧང་དང་ཨ་ཧ་སེམས་ཁེ་པོ་རོག་ཏེན་གུ་རུ་རིན་པོ་ཆེ་གི་བ་ལ། གིན་ཐང་དེ་ཉི་བུ་ནི་སྐྱེ་བ་དང་ཚེ་རབས་མང་པོ་གི་བག་ཆགས་མ་འདྲ་བ་མ་འདྲ་བ་མང་པོ་ཉ་ད་ཡེང་ནི་ཐ་ད་ཡེང་ནི་ནི་ཨོ་ད་རང་སྟེང་ག་སེམས་ཁེ་པོ་གུ་རུ་རིན་པོ་ཆེ་གི་ལ་ཨ་ནི་ཡེག་ཁན་དེ་བུ་མ་བ་ཡེག་ཁན་ཆོ་ཉི་བུ་ཡིད་ཀ་ང་ང་དེ་ཉི་ནི་ཁམས་གསུམ་འཁོར་བ་མུ་མཐའ་མེད་པ་ག་ནི་འཁྱམས་ནི་ནི་སྡུག་བསྔལ་མ་འདྲ་བ་མ་འདྲ་བ་མང་པོ་མྱོང་ནི་ཨོ་ཧིན་ཆོན་ཆོ་གི་ལ་མེ་ཨའི་བབ། ནི་འུ་ཉུ་ཨ་དེ་ཀེ་ནི་དབང་ཨ་ཧན་ཁེ་པོ་ཤོ་ནི་བདེན་པ་རང་ཨ་ནི་ལ་ཨོ་ད་སེམས་ཁེ་པོ་གུ་རུ་རིན་པོ་ཆེ་གི་ལ་ཨ་ནི་ཨོམ་ནམ་ནི་རང་ཨ་ཧན་དང་དུས་ཚོད་ཆོ་ཉི་ལ་ད་ས་སེ་ཉི་བུ་འགྲིག་ཏུ་ནི་བདེན་པ་རང་དབང་ཁེ་པོ་འུ་ཉུ་ཐུར་ག་རྩི་ཐ་ལི་ཁེ་ལེ་གི་ཉི་བུ་ཨོ་མ་ཅི་ཀོ་པུས་ཀན་ཧང་དང་དེ་ཁྲི་དེ་ཁྲི་ལས་རང་འུ་ཉུ་ཁེ་པོ་གོ་བ་ལེན་པེ་མ་སེ་ལ་ཧང་ཡ་ཨ་བརྟན་གི་ཡ་ཇང་ག་མནོ་བསམ་ཕི་ཁན་ཨོ་ལམ་ཨོ་མ་སེམས་ཁེ་པོ་ད་གུ་རུ་རིན་པོ་ཆེ་མང་གི་ཏུ་གུ་རུ་རིན་པོ་ཆེ་ཧན་ཁེ་པོ་ཨོ་བ་མཆོད་བཤམ་དུང་ག་བཞུགས་པ་ཨུ་ཕེ། གུ་རུ་རིན་པོ་ཆེ་ཧན་ཁེ་པོ་ཨོ་བ་ལྷོ་ནུབ་སྲིན་པོའི་ཡུལ་ལ་ཨ་ནི་ཐ་གི་གནམ་མེད་ས་མེད་གནམ་གྲུ་ནང་ག་དེ་ནི་གནམ་མེད་ས་མེད་ཐག་རིང་པོ་ཐུར་ག་དེ་ལས་ཁེ་བ་ཨོ་ཧིན་དེ་བུ་མནོ་བསམ་དུ་ཤོན་ཅ་མེ་འུ་ཉུ་ཁ་མན་ཅ། ནི་འུ་ཉུ་ཤོ་བུ་ཤོན་ཅ་ནི་ཨ་བརྟན་ཐབས་རྒྱལ་བ་ཐབས་མཁས་ལ་ཐུགས་རྗེ་ཆེ་བ་ཨ་དེ་ཀེ་ནི་ཨ་བརྟན་བླ་མ་བ་གི་བུ་ཐབས་མཁས་པ་ཨ་ནི། ནི་ཧང་དང་ཨ་མ་བབ་ཀྱི་བག་ཙ་བབ་ཀ་ནི་ཆ་ས་ཨ་ལ་གང་ག་ཐབས་མཁས་པ་མང་པོ་ཨ་ལ་ཁེན་ཅ་མེ། ཧང་བབ་བི་ནང་ག་ཡི་ཕི་མ་ན་ནི་ལ་ནི་ཡི་ཕི་ག་ཐབས་ཤེས་ཨ་ནི་ལྟོ་ཟ་ལེ་མ་ཧང་དང་མ་ན་ནི་ལ་ནི་ལྟོ་ཟ་ལེ་ག་ཐབས་མ་འདྲ་མ་འདྲ་བ་བར་བ་ག་ཧང་དང་འཇམ་པོ་ཐབས་ཤེས་ཨ་ནི་བར་བ་ག་ད་ཧང་ཡིན་པེ་ཀོ་བང་ཆེན་དེ་བཙོང་མ་པུས་ཀན་ཨ་ནི་ཧིན་དེ་བ་ཨ་ལེ་ཁེན་ཅ་མེ། འུ་ཉུ་པུས་ཀན་ནི་ཐ་ཆོས་ནང་ག་བུ་ཐབས་མ་འདྲ་བ་མ་འདྲ་བ་མང་པོ་ཅ། ནི་འུ་ཉུ་ནང་གི་ཨོ་མ་དབང་ཞུ་ལེ་དབང་ཞུན་ཅུན་དེ་གི་དམ་ཚིག་སྲུང་མེ། ངེ་སྒྲུབ་ཐབས་ཉམས་ལེན་ལེན་མཁན་པ་ཐམས་ཅད་གཙོ་བོ་ཐབས་ཀྱི་བ་ལ་ཐབས། རང་དོན་གྱི་སེམས་བསྐྱེད་པོ་ངེ་ཧ་ཡང་སྦེ་གོ། གུ་རུ་རིན་པོ་ཆེ་གིས་ལ་ཨ་ནི་ཧང་དང་སེ་ལེ་གི་དོན་དག་ཡོདཔ་སྨོ། འོ་ཧིང་དེ་བུ་ངེ་འོ་ད་རྗེ་ཨོམ་ཆང་ནའི་བབ་ཀྱི་འོ་ད་རྗེ་ཅོ་ཉེ་ཡོདཔ་མང་གི་ན་འོ་ད་བུ། རྗེ་པདྨ་གླིང་པ་རོ་སྟོན་གྱིས་རང་གསུངས་མ་ཅ། འཛིན་མེད་རང་གསལ་པདྨ་འབྱུང་། རང་རིག་རྣམ་དག་ཐོད་ཕྲེང་རྩལ། སྣང་སྟོང་ཟུང་འཇུག་རྟ་ཕག་སྐུ། ཡེ་ཤེས་ལྔ་ལྡན་རིགས་ལྔའི་ལྷ། རྣམ་ཤེས་བརྒྱད་དང་གུ་རུ་བརྒྱད། ཕུང་ཁམས་རྣམ་དག་མཁའ་འགྲོའི་ཚོགས། སྨྲ་བརྗོད་བྲལ་བའི་སེམས་ལ་ལྟོས། ཡེ་ཤེས་རིག་པ་ངོ་མཚར་ཆེ། ཐམས་ཅད་རང་བྱུང་རང་ལ་རྫོགས། རང་བྱུང་རང་གསལ་རང་ལ་ལྟོས། ལྟ་བྱེད་རྟོག་པའི་རང་སེལ་གྲོལ། རེ་དོགས་གཏད་པའི་ལྷ་མི་མཐོང་། མ་བལྟས་བཞག་པའི་ལྷ་དང་མཇལ། མ་བསྒྲུབས་བཞག་པའི་གསང་སྔགས་འགྲུབ། མ་ཡེངས་མི་སྒོམ་གཟེར་གྱིས་ཐོབ། རང་བྱུང་འཛབ་ཀྱི་སྔགས་ལ་འགྲོ། ཨ་ནི་རོ་སྟོན་པདྨ་གླིང་པ་རོ་སྟོན་རང་གིས་འོ་མ་གཏེར་ཆོས་ནང་གི་ཚིག་འོ་ཧིང་དེ་བུ་གསུངས་མ་ཅ། གི་གཉིས་པོ་ཨོམ་ཨོ་ཐུ་ཁེ་པོ་ཨོ་མ་ཇི་ཁོ་པོ་སེན་ལས་དང་ཉོན་མོངས་པ་བསམ་གྱིས་མི་ཁྱབ་པ་ཆོ་ཨ་དེ་གི་ཐབས་ཤེས་མ་འདྲ་བ་མང་པོ་ཨ་ནི་བཛྲ་གུ་རུ་བགྲང་མི་དང་ཚིག་བདུན་གསོལ་འདེབས་བགྲང་མི་ག་དང་ལྷ་དང་བླ་མ་ག་གསོལ་བ་བཏབ་པའི་ག་དང་ནི་གུ་རུ་རིན་པོ་ཆེ་གི་སྐུ་འདྲ་དེ་བཞེངས་པའི་ག་དང་གུ་རུ་རིན་པོ་ཆེ་གི་མཆོད་པ་ཕུལ་བའི་ག་དང་ནི་གུ་རུ་རིན་པོ་ཆེ་ཧན་ཁེ་པོ་ཕིས་ཀ་ཅ་ཨ་ནི་ཨོབ་ཏུ་མ་གཏོགས་མི་ལི་མ་སེ་ནི་བུ་ཉུ་གི་བུ་འགྲིག་པས། བདེན་པ་རང་ནི་ད་ནང་ག་ཅ་དེ་གི་ནི་བུ་ཨའི་མི་ལི་མ་སེ་ཁན་བབ་ཀ་ནི་གུ་རུ་རིན་པོ་ཆེ་གི་བུ་ཕིས་ཀ་ཅ་ཨ་ནི་མི་ལི་ག་དང་ནི་འོ་ཧིན་དེ་བུ་ཧང་དང་མི་ལི་ག་ཐབས་ཤེས་འདྲ་མི་འདྲ་ཆོ་ཧན་ཁེ་པོ་ཤོ་བླ་མ་སྒྲུབ་པའི་གི་སྒྲུབ་ཐབས་ཨ་ནི་འོ་ཧིན་དེ་བུ་གནམ་མེད་ས་མེད་མང་པོ་ཅ་གུ་རུ་རིན་པོ་ཆེ་གི་སྒྲུབ་ཐབས་པྲུས་ཀིན་འོ་ར་མན་ཆི་གྲངས་ཀ་མ་དང་ཧང་དང་གྲངས་ནི་ལ་གུ་རུ་རིན་པོ་ཆེ་གི་སྒྲུབ་ཐབས་པྲུས་ཀིན་ཨི་བི་ག་རང་མན་ཆ་ཧེ་སྒྲུབ་ཐབས་མང་པོ་གི་ལ་གསང་སྔགས་རྙིང་མ་པ་ནང་ག་རང་སྒྲུབ་ཐབས་མང་པོ་ནི་ཧང་དང་བཀའ་བརྒྱུད་ས་སྐྱ་འོ་ནི་བབ་ནང་ག་བུ་གུ་རུ་རིན་པོ་ཆེ་གི་སྒྲུབ་ཐབས་ཧང་དང་མང་པོ་གསུངས་མ་ཅ། ནི་གུ་རུ་རིན་པོ་ཆེ་སྒྲུབ་པའི་ཐབས་ཨ་ནི་ལ་ཐབས་ཤེས་ལ་མེད་རོ། ནི་འོ་ནི་ཨ་དེ་ཀེ་ཨོམ་གུ་རུ་རིན་པོ་ཆེ་སྒྲུབ་པའི་ཐབས་ཀ་རོ་སྒྲུབ་པའི་ཐབས་སྒྲུབ་ཐབས་ཀ་ཀ་ད་འཇུག་སྒོ་དབང་ཨ་ནི་ཕའི་ནང་ག་དེ་ལས་ཁེ་ནི་ལ་ཀོ་ནང་གི་ག་ད་ནུ་བི་ཁེ་ལེ་མེ། འོ་ནི་པྲུས་ཀིན་ཨོམ་ཐི་ནོང་བླ་མ་ནོར་བུ་རྒྱ་མཚོ་གི་སྒོ་ནས་གུ་རུ་རིན་པོ་ཆེ་གཙོ་བོ་གུ་རུ་རིན་པོ་ཆེ་ནི་འོ་ཉོ་གི་ཐུང་ག་གུ་རུ་རིན་པོ་ཆེ་ཨོམ་ཆང་པདྨ་འབྱུང་གནས་ནི་འོ་ཉོ་གི་ཐུང་ག་ཨོམ་ཆང་ཧང་དང་གུ་རུ་རིན་པོ་ཆེ་ཐོད་ཕྲེང་སྡེ་ལྔ་ནི་གུ་རུ་རིན་པོ་ཆེ་ཧང་དང་གུ་རུ་མཚན་བརྒྱད་འོ་ཉོ་བ་བུ་སོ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 ་ཨོ་མ་ཇི་པྲུས་ཀིན་འོ་ཐུ་གི་བ་ལ་ཧང་དང་ཐབས་ཤེས་པྲུས་ཀིན། ད་བོད་ཀ་བླ་མ་པ་ཀ་དབང་གནང་མི་རིམ་པ་གང་ག་མུ་ཁུ་གླིང་མུག་པེ་ཅ་ན་འོ་ཉུ་བོད་པ་པ་ཀ་མུ་ཁུ་གླིང་པ་ཧང་ཧང་རང་སྟབས་མ་བདེ་བ་འོ་ཧིན་དེ་བུ་ཤ་ད་ཆ་གིན་ཐན་དེ་ཉིད་བུ་འོ་ཐ་མུ་ཁུ་གླིང་པ་ཧང་དང་སྟབས་བདེ་ལེ་དང་འོ་ཉུ་གི་དོན་དག་མང་གི་མེ། འོ་མ་ཆོས་ཀྱི་ཆེ་བ་ཨ་ནི་ཆོས་ཀྱི་རྩ་ཆེ་ལུགས་ལ་ཨ་ནི་ཧང་དང་ད་གཟབ་གཟབ་ཨ་ནི་ཧང་ཡིན་པའི་སྐོར་གཟབ་སྤྲོས་ག་ཟེར་བ་རེད། གཟབ་གཟབ་གཟབ་སྤྲོས་འདི་ནི་འོ་ཧིན་དེ་བུ་ཉ་ཟ་ད་ནེ་བབ་དབང་དེ་ཞུ་ལོ་གང་ག་ནམ་ནི་རུང་ཀུན་བཟང་དགོངས་འདུས་དབང་དེ་ཞུ་ལོ་གང་ག་གཟབ་སྤྲོས་ཕི་ནི་འོ་དོ། གཟབ་སྤྲོས་ཧང་རང་ཕི་ལི་མར་ནི་བུ་ཧང་དང་ཁ་མུ་འོ་མ་ཧང་དང་གཟིགས་ཐན་ནི་ཡེ་ནི་འོ་དོ། ཕེ་བ་ཟེར་བ་ག་ད་གནམ་མེད་ས་མེད་གཟབ་སྤྲོས་སྡིག་པའི་མན་ཆད་དུ་མེ་བ་ཟེར་བ་པི་གི་ཉི་ལ་ནོ་ཝང་ག་སོག་པའི་ག་དང་ནི་གུག་པ་སོག་པའི་དང་སོག་པའི་ཐམས་ཅད་ཡོད་མེ་མེ་སོག་ཚ་ནི་ཨུ་ཕེ་ཁེ་ལེ། ཨུ་ཉུ་ཧང་དང་ཆོས་ཀྱི་རྩ་ཆེ་ལ་ནི་ཧང་དང་ཨུ་ཉུ་ག་ཆོས་ཀྱི་ཆེ་བ་གི་ནི་ཨུ་ཉུ་ཐི་ནོང་ད་བླ་མ་ནོར་བུ་རྒྱ་མཚོ་ག་ཧང་དང་དབང་ག་གང་ག་ཅང་དང་ཧང་ཧང་རང་མང་གི་ན་སོ་སོའི་སྐྱེ་བོ་སེམས་ཅན་སོ་སོའི་སྐྱེ་བོ་གི་ལ་གི་ཉི་བུ་ཨོམ་པདྨ་གླིང་པའི་གི་ཆོས་ཀྱི་ཆེ་བ་དེ་གི་ད་པདྨ་གླིང་པའི་གི་ཐུན་མོང་མ་ཡིན་པའི་གི་དབུ་ཞྭ་བབ་ཡན་ཆད་ཅིག་